ኦሪት ዘኢያሱ ምዕራፍ 20። ወነበቦ እግዚአብሔር ለኢያሱ ወይቤሎ ንግሮሙ ለደቂቀ እስራኤል ወበሎሙ ሀቡ አህጉረ ምስካይ ዘይቤለክሙ በእደ ሙሴ ከመ ይስኪ ህየ ቀታሊ ዘቀተለ ነፍሰ በኢያእምሮ እንዘ ኢይፈቅድ። ወግበሩ ለክሙ አህጉረ ምስካይ ወይስኪ ውስተ አሐቲ እምእላንቱ አህጉር ወይቁም ውስተ ኆኅተ አንቀጸ ሀገር ወይንግሮሙ ቃሎ ለሊቃናተ ይእቲ ሀገር። ወያብእዎ ሰብአ ለይእቲ ሀገር ኀቤሆሙ ወየሀብዎ መካነ ወይንበር ምስሌሆሙ። ወሶበ ዴገኖ አበ ደም ኢያግብእዎ ሎቱ ውስተ እዴሁ እስመ በኢያእምሮ ቀተሎ ለካልኡ ወእንዘ ኢይጸልኦ ቀዲሙ። ወይንበር ውስተ ይእቲ ሀገር እስከ ይበጽሕ ቅድመ ዐውድ ይትሐተት ወእስከ አመ ይመውት ካህን ዐቢይ ዘሀለወ በእማንቱ መዋዕል። ወይእተ አሚረ ይገብእ ቀታሊ ወየአቱ ሀገሮ ውስተ ቤቱ ወውስተ ሀገር እንተ እምህየ ሰከየ። ወኢይቅትሎ አበ ደም ለቀታሊ እስከ ይቀውም ቅድመ ዐውድ ወይትሐተት። ወፈለጥዎ ለቃዴስ በውስተ ገሊላ በውስተ ደብረ ንፍታሌም ወለሴኬም በውስተ ደብረ ኤፍሬም ወለሀገረ አርቦቅ እንተ ይእቲ ኬብሮን በደብረ ይሁዳ ወበማዕዶተ ዮርዳኖስ ዘመንገለ ኢያሪኮ መንገለ ጽባሕ። ወወሀቡ ባሶርሃ በሐቅለ ገዳም እምነገደ ሮቤል ወኤርሞት በገለዓድ እምነገደ ጋድ ወጋውሎን በባሳን እምነገደ ምናሴ። እላንቱ ዘኀረዩ እምነገደ እስራኤል ወለግዩር ዘሀለወ ውስቴቶሙ ከመ ይስኪ ህየ ቀታሊ ኵሉ ዘቀተለ ነፍሰ ሰብእ በኢያእምሮ ከመ ኢይቅትሎ እስከ ይቀውም ቅድመ ዐውድ ወይትሐተት።